እተ ቀድየት ሑዬ ክመ ሳልሕ ለቤለያ እብ ዐድ እግል ንርአያ ቱ። ዋጅብ ዐድ ሐቆ ተመ ህዬ፣ ሕኩመት ለእለ ትብለከ ኖሰ ተአምረ። ግረ እለ ሕነ ኩሉ ኩሉ ጋርከ አለብነ። ሳምያ፣ ሚ ወዴኮኪ? እለ ወእለ ወዴካኒ በሊኒ። ሐቆሃ ክም ምራድኪ። ሰሚር፣ ተማሲልከ ፋድሐ ምስል ለፈቴ ንበር። ወዘም መጸተን ሐቢቢ። አነ ምነከ ወደምነከ ማኒ። ወላሂ የዘ ለመጸት ማጸት ህሌት። ዮም እለ ፍንጌኪ ወፍንጌ ፌሩዝ ህሌት ዕላቀት እንዴ ተአስሊኒ፣ እሊ ሻሚ ወሻምኪ እት በቆት ልትከሬ ቱ። ሰሚር፣ ማዕሌሽ ሳምሐኒ ምስል ይዐዘብኮከ። ለዲን ፍልም ፍንጌ ለደፍዐኪናተ ግሩሽ ናየ ወናይ ሰሚር ተ። ያስሚና፣ ሚ ትብሊ ህሌኪ? ልሰዕ ምስልኩም እግል እሽቄ ቱ። ወለን ህዬ ዕርቡን ተ። ዕርቡን ፍትነት ኢንሐዜ። ሹክረን ይባ ዑስማን። ቀዳሚት ውሒዝ ልጊስ እባ። ምን እለ ወሐሬን እንሻላ እንቱም አብ ወሕና ወላዱ፣ አብ ወውላዱ ሕና እንሻላ። መርሐበ ይባ፣ እንሻላ፣ እንሻላ ረቢ ዋፍቃና ይባ፣ እንሻላ። يا جماعة الخير، أول أنتم ما شاء الله تبارك الله، እስቲ ትትከለዩ እንቱም። ላኪን ለጎማት አዘቤ ዑስማን ነሀሩ ባትካለ ወእሊ ሰኒ ኢኮኒኒ። ለወለት እምበሌሁመ አዳም በ። ሕነ አዜ እግል ንግሜ ወቅት አቡነ። ደማይ አፉከ ጽበጥ፣ አፉከ ጽበጥ፣ ገሴ፣ ገሴ። እንተ ፈታን ወበዐል አከይድስ ሰበት እንተ፣ ወቀደም እለ ለገሜከኒ ቱ ኩሉ ትሆስ ከሬኒ እንዲኮን፣ እለ ደሐኔነ ለቡ። ምን እለ ወሐር በዐል ጎማቼ እንተ። ዳምባይ፣ እለ ወለት ዐደ ሕናቱ፣ እንተ ምን ዐድናመ ምን ገብእ ፈታን ወበዐል አከይድስ ሰበት ገብአከ፣ ምን አምጼከ እትሊ መሕበር ሕነ ሳቃምከ ህሌነ። ስቁጥ! ፈግር ጠዋል። ፍገር ምን አምጼከ ዛቱ? አቢ ሕሴን ኮከ ምን አምጼከ ዲብ እለ ፍገር። ጽናሕ፣ ጽናሕ ሕሴን። እለ ዐጄቱ ማሚ። ጽናሕ ምኑ ሕሴን፣ ጽናሕ። ሰምዐነ ህሌከ? ሕሴን አባኑ ቱ። እንተ ፈታን ወበዐል አከይድስ ወእምበል ፈንጠሮት አከቦት ሰበት ኢተአምር፣ ፍገር! ፍገር ምን ለቤት። አቢ ዑስማን፣ ፍጠኖ፣ አነ ደምባይ አነ። አ? ወደምባይ ግባእ ወቀራን፣ ፍገር እብለከ ህሌኮ። ፍገር! ሰላም ዐለይኩም። ነሰ በዐል አከይድስ። ፈታን ወፈታን። እንቲ ግሩሽና ተህቢናን ወለ ሚ? ያኸ ደምባይ፣ ሰላም ኢትብል? ናይ ሚ ሰላም? አነ ግሩሽ አዘለኩ። ናይ ሚ ግሩሽ? ወዲር ሀኮ ከማን። ምሽ? እሊ ኩሉ እንተ ተአፍኪነ ዘግሩሽ ከልም ሌኪ? አወል ስምዐኒ፣ ዐመልየትከ ሰበት ፈሽለት፣ ምሴ ግሩሽ አለብከ። ከምሰሌሁመ አነ ካልጠት ከምሰል ዐልኮ አክል ሕድ ዮም ፈህሜኒ። አዜ፣ ከምሰሌከ እንዴ ግስኮ ለትበአሶም እንዴ ኢገብእ፣ ሳምሑኒ ይበሎም። አሃ። ና፣ ና፣ ና። ደሐን ሌኪ? ደሐን ሌኪ? መርሐባ። ገሰሰኒ። ካፒተን፣ እሊ በዐል ጀሪመት አነ እንዴ ቤለ ተአካንየ ማጽእ ለሀላ፣ ጣሂር እግሉ እግል እሽሀድ ማጽእ ህሌኮ። በሪእኩም ቱ። እምበልዬመ ህኔ ሻሁድ ብዕድ እምጽእ ህሌኮ። በሪእ ዲብ እንቱ በዐል ጀሪመት እግል ልግበእ ለሐረ ነፈር እንተ ከፎ ትሽህዱ እግሉ? ሰኒ ህሌኩም ካፒተን። ለሰበብ ምስሉ እግል ለህሌ ገድር። ላኪን ህዬ አወል ኬር ከፎ ክምሰልተ ሓለት ኖሱ ለአስእለኩም። አየ ሀለ? ሀለ ዲበ ለትሰአሉ ቃድሮ። እተ በሉ። ገሰ፣ ገሰ። አወል ኬር፣ እሊ ጣሂር ከፎ በሪእ ቱ ትብል ህሌከ? ደምባይ ወጀማዐቱ እግል አሓ ፍርስ ብጥን ለከቱ ዐለው አተምስዮም ዐልኮ። ክምሰሉ እንዴ ወዴ ደምባይ ርኤኒ። ወዛበጤኒ፣ ምን ቡንየት ዲብ ቴስት ተረቤ። ክም ወደቅኩ ሱረት ናይ ሰሚር ወጥቀት ምኒ። ነሰኤ ለሱረት ወሽቁሉ ሸቀባ። ከም ልብሎ ዐለው? ምን ትብሉ ልብሎ ዐለው? يا جماعة الخير، طبعا حنسبل عنا برنامج يوم نستبديو ቱ። ደቂቀ፣ እሊ ነፈር ከም መጋዕ ለሻበብ ለከሆ ነፈር ቱ። ያ ናፍዕ፣ እሊ ናፍዕኒ ድርቡሽ ቱ። አዜ ማ ሐስብ ለኩም መስለኩም? እሊ ኻይን ሰሚር ምን መላሂነ ዓፋ እበ ወለት እግል ኢልህረብ ንተህሙ ህሌነ። አስክ ለህዳይ ለሐልፍ ሰሚር ከፎ ክምሰል ልትአሰር እግል ንሕሰብ ብና። እለ ተ። እለ መአሰር ለትብለ ለህሌከ፣ እብ ዕንታቱ እንዴ ልርአኮ ልትአሰር እግልና። በስ እንዴ ዛበጥነው ዕያደት ክም ለአተው እንዴ። ናፍዕ ስምዐኒ፣ ሕነ ሐቲ ጀሪመት እንወዴ፣ ወለ ጀሪመት ህዬ ሰሚር ክም ወዴነ አቀርባ። እስክ ህቱ ልትመርመር፣ እስክ ህቱ ልትጫሬ፣ ለህዳይ ግሩም ነሓልፍ፣ ወለ ኬፍ? ወላሂ ተማም፣ ፍክረ ጀሚለ። ስምዐኒ ደንባይ። እሊ ሕሳብ ጎካ ናመ ኢቱ፣ ላኪን እብ ከፎ። መሻክል አለቡኒ፣ አና ሐተ ፍክረት ሓስብ ህሌኮ። አይወ። አህለን፣ አወል ኼር፣ እብ ኬሩ። ማ ዐሌከ ለዮመተ ምስልና ሐጀ ባርደ ስተ። ነብር ኤከ ዮመተ ምስልና ክተተለ። ይሐዜን። ላ፣ አወል ኬር። ይሐዜን። ማ ዐሌከ ለ። ይሐዜን። ሐዜን። يا جماعة الخير، المسكول في الطريق እግል ሰሚር ሙጅርም ለትወድዩ ሱረት አዝራክ ማምሌና። ስብሓን። በክትሊ። ረቢ ቤለት ገብእ ልብለ ማንቱ። ሰሚር። አወል ኬር ጣፍፍ ቱ ወምን ጣፍፍ አለቡኒ። ወምን ከረ እሎም ህዬ ብዙሕ ደርስ እግል ንድረስ ወጅበና። ሽክረን አወል ኬር። አዘ እንዴ ነሰአከው ቤት አብጽሖ። ደምባይ፣ እንተ ወዓፋ ሚ ቱ መሻክልኩም ወምን ቅርሕንት ብዲብኩም? ወላሂ አነ ወዓፋ መልህያም ሕነ። እሊ መሻክል እሊ ህዬ እኩይ እንዴ ሐሰብኮ፣ እግል ቀትል ናይ ዓፋ አው አጅረሞት ናይ ሰሚር እንዴ ኢገብእ፣ ሰሚር እበ እግል ኢልህረብ እንዴ ቤት እግል ወዴኮ። አማን ተሃጌ። ሐሰት ኢትነፈዐካኒ። አማን ተ ለተአፋግረከ። ወላሂ አነ አማንዬ ቱ። አካኑ ብሎ ሰንዓ። ሀሎ። መርሐባ፣ ነሐዝዩ ለዐልነ ደምባይ፣ ጀሪመት ብዕደት እንደ ወደ ወለት እንደ ዛበጠት ሐንቴነ ሰበት ሀላ፣ ወለ ቀዳሚት ጀሪመት ዲብ ቤት ዓፈ ለትጋየሰት ህቱ ክምሰልቱ እኩዳም ሰበት ህሌነ ጀማዐቱ እግል ልትጸበጠ ሀለ እግሎም። ናፍዕ ወለህይ ሳልም። አይወ። እብ ሸፋግ እለ ወዶጊን። ያለ መርሐባ። ቻው። መርሐባ። ቦሊስ ለቀሎቸ መስለከ? እንተ ኖስከ ለቀለልካ ፎቀል። እለ መዲነት እንተ እብ ለክበጠት በጭበጭከ። በዲር ዲብ መራቀበት ዐልከ ወዘ ኖስከ ሸረከት ቴከ። ወላሂ ፌሩዝ እግል ትሳምሐኒ ቀድር። ሰሚር ከማን በሪእ ቱ እግል ልሳምሐኒ ቀድር። ፍጉራይ ወሰለመት ከማን እግል ንሳምሐከ እንቀድር ብህላም እሎም። እተ እሊ ሽኡነ ይጀነ። ምነ ቀዳሚታ ሐተ አዜደት ይህሌት ወንቀሰት። እድንያ ለእለ ነብረት ከፍየ። ያሬት ረቢ እንደ ወደየ እግልዬ። አብያትኩም እብለ ክልኤ ዕንቼ እንደ ርኤክሙ ንጋይስ ለእለ ሐዜ ህታተ። ሕምሩግ ልጫሬ ለአማን ዶል ዋሬ። ለአፋት ልትዓሬ ናይ ዮም ወማሌ። ፍንጌር እብ ሰበቡ እግሉ ለባጨላ ከም ዳወታተሎ። እለ ዲና ቴራባ ሳያቦ ምርካባ ቴራብ ሂሩይ ፍረም ሂሩይ ባዲ ዲብ ዐሊ። ባሪ ምን መታሪ ድሕረት ኤማን እግለ ካሪ ሳብት ዲበ ቆሉ ሕሳል ዐውቴ ዲመ ጎሉ ኢትሐምረገ ኢትመረገ ኢትበጭበጨ።